ཀ་ས་ཇུ། ཏེ་ནེ་ཡང་མདང་ང་ཏང་ཏེ་ནེ་མཆོད་རྟེན་ནི་རྣམ་བཤད་ཟེར་ཏེ་ད་ཙ་པིག་ཡང་མདང་ཏེ་ཀ་ནེ་ང་ཏང་འཕྲོས་ཐུགས་ཏེ་ཞུ་ན་མདང་ང་ཏང་ཏེ་ནེ་མཆོད་རྟེན་ལ་ཏེ་ནེ་མཆོད་རྟེན་ནི་ཏེ་ནེ་ད་ང་ཏང་དབྱེ་བ་ཙོགས་པོ་ལྔ་ཞུས་པིན། ཀ་བོ་ཏེ་རང་བཞིན་ལྷུན་གྱིས་གྲུབ་པའི་མཆོད་རྟེན། གཉིས་པ་བླ་ན་མེད་པའི་མཆོད་རྟེན། ཏེ་ནེ་གསུམ་པ་བྱིན་གྱིས་བརླབས་པའི་མཆོད་རྟེན། བཞི་པ་ཏེ་ནེ་དངོས་གྲུབ་འབྱུང་བའི་མཆོད་རྟེན་དང་ཏེ་ནེ་ལྔ་པའོ་ཐེག་པ་སོ་སོའི་མཆོད་རྟེན་ཞུས་ཏེ། འོ་ད་རང་བཞིན་ལྷུན་གྱིས་གྲུབ་པའི་ཏེ་ནེ་མཆོད་རྟེན་ནི་ང་ཏང་རྣམ་བཤད་ཙོགས་པོ་ཅི་ནོག་ཞུ་ན། ཏེ་ནེ་ང་ཏང་དཔལ་དུས་ཀྱི་འཁོར་ལོ་དང་སྤྱི་མདོ་དགོངས་པ་འདུས་པའི་ནང་གསུངས་པ་ལྟར་ཏེ་ནེ་སྣོད་བཅུད་ཀྱི་འཇིག་རྟེན་དང་ཞུས་ས་ལ་བླ་ན་མེད་པའི་མཆོད་རྟེན་བོའང་དང་ང་ཏང་ཞུས་ས་ལ། ཏེ་ན་ཙོགས་ལ་བྱིན་གྱིས་བརླབས་པའི་མཆོད་རྟེན་ནང་ཞུས། དངོས་གྲུབ་འབྱུང་བའི་མཆོད་རྟེན་ནང་ཞུས། ད་ཐེག་པ་སོ་སོའི་མཆོད་རྟེན་ནང་དང་ང་ཏང་ཞུས་ས་ལ། འོ་ད་ཏེ་ནང་ནེ་ད་ང་ཏང་དེ་རིང་ཏེ་ནེ་ཐེག་པ་སོ་སོའི་མཆོད་རྟེན་ཞུ་ཁན་བོ་ཏེ་ནེ་བཅོམ་ལྡན་འདས་སི་ང་ཏང་འདུལ་བ་ཕྲན་ཚེགས་སི་ནང་ང་ཏང་བི་ན་ཡ་ཨིན་ནོག་པ་ལེ། འདུལ་བ་ཨ་ཅེ་ང་ཏང་འདུལ་བ་ཞུ་ན་ང་ཏང་བི་ན་ཡ། བི་ན་ཡ་ཏེ་ནེ་ང་ཏང་ཀ་སུ་ཏྲ་ཀ་ཝསྟུ་ཞུ་ཁན་བོའི་ནང་ཏེ་ནེ་འདུལ་བ་ང་ཏང་ཕྲན་ཚེགས་ཞུ་ནོག་པ། འོ་ད་ཏེ་ནང་ཏེ་ནེ་དག་ས་མཆོད་རྟེན་ནི་ད་ང་ཏང་ཅི་ཞུ་ནོག་ཨི་ཏེའོ་ཞུ་ཆོག་པ་ལེ། ཀ་བོ་ང་ཏང་ཏེ་ནེ་ཐེག་པ་སོ་སོའི་མཆོད་རྟེན་སྐྱོད་ཚ་ལེ། ད་ཏེ་ཡང་ན་ཐེག་པ་སོ་སོ་ཞུ་བ་ཅིག་ནང་ཏེ་ནེ་ཀ་ཟུག་ཞིག་ཨིན་ཀྱག་ད་ཏེ་སྐོར་བོ་ད་ང་ཏང་ཞུས་ས་ལ། འོ་ད་ཏེ་ནང་ནའང་ཏེ་ནེ་ང་ཏང་དག་ས་བཅོམ་ལྡན་འདས་ཀྱི་མཆོད་རྟེན་ཏེ་ནེ་བཞེངས་ཚུལ་ལི་སྐོར་བོ་ཏེ་ནེ་གསུང་ང་མཛད་དེ་ཡོད་ཀྱག་ག་མེད་ཀྱག་ག་ཞུ་ན། འོ་ད་བཅོམ་ལྡན་འདས་སི་ཏེ་ནེ་ང་ཏང་མཆོད་རྟེན་བཞེངས་ཚུལ་ལི་སྐོར་གསུངས་ཏེ་ཡོད་ཁན་ནི་སྐོར་བོ་ཞུ་ན་ཀ་ཏོ་སྤྱིར་བཏང་ནེ་ཏེ་ནེ་ང་ཏང་མཆོད་རྟེན་ཧ་ལ་ལེ། མཆོད་རྟེན་བོ་ང་ཏང་གསུང་རབ་བི་ནང་ནེ་ཏེ་ནེ་ང་ཏང་བཤད་སྟངས་ཤིག་ཡོད་དེ་ནོག་ད་སངས་རྒྱས་ཀྱི་གསུང་རབ་ཡང་ནེ་བཤད་སྟངས་ད་གསུང་ང་མཛད་དེ་ཟེར་ཏེ་ནེ་ང་ཏང་བཤད་སྟངས་ཤིག་ད་གསུང་སྟངས་ཤིག་ཡོད་དེ་ནོག་ད་སྤྱིར་ཏེ་ཡང་ན་ང་ཏང་དག་ས་སངས་རྒྱས་འཁོར་བ་འཇིག་གི་ནོག་པ་ལེ། སངས་རྒྱས་འཁོར་བ་འཇིག་ག་ང་ཏང་དག་ས་ཀ་ཀུ་སུན་ད་ཞུས་ཏེ། ཏེ་ནེ་གཉིས་པའོ་སངས་རྒྱས་ང་ཏང་གསེར་ཐུབ་བཞུགས་ཏེ་ནོག་པ་ཀ་ནག་མུ་ནི། ཏེ་ནེ་སངས་རྒྱས་འོད་སྲུང་བཞུགས་ཏེ་ནོག་པ་ཏེ་ནེ་ཀ་ཤ་པ་བོ་དུ་ཧ་ལ་ལེ། ཏེ་ནེ་ཀ་ཀུ་སུན་ད། ཏེ་ནེ་བོ་དྷ། ཏེ་ན་ཙོགས་ལ་ཀ་ནག་མུ་ནི་བུདྡྷ། ཏེ་ནེ་ང་ཏང་ཏེ་ན་ཙོགས་ལ་སངས་རྒྱས་འོད་སྲུང་ཀ་ཤ་པ་བུདྡྷ་ཞུས་ཏེ། འོ་ད་ཁོང་ངོ་ནེ་ཏེ་ནེ་ཁོང་ངོ་ནེ་བསྟན་པ་ཡང་ཁོང་ངི་བསྟན་པའི་དུས་ལའང་ཞུས་ཏེ་ད་ང་ཏང་སངས་རྒྱས་འཁོར་བ་འཇིག་གསེར་ཐུབ་འོད་སྲུང་ཧ་ལ་ལེ། ཀ་ཀུ་ཏ་སུན་ད་དང་ཀ་ནག་མུ་ནི་དང་ཀ་ཤ་པ་བུདྡྷ་ཁོང་ངི་དུས་སུ་ཁོང་ངི་ཏེ་ནེ་སངས་རྒྱས་ཀྱི་བསྟན་པའི་ཏེ་ནེ་སྐུ་དུས་ལ་ཡང་ཏེ་ནེ་ང་ཏང་མཆོད་རྟེན་བྱུང་ཡོད་ཁན་བོ་ང་ཏང་མངོན་ནད་ཀྱག་མངོན་ཧ་ལ་ལེ་ཏེ་མངོན་ནད་ཀྱག་ཏེ་བོ་བདེན་པའི་དག་ས་སྟོན་པ་སངས་རྒྱས་ཤཱཀྱ་ཐུབ་པའི་སྐུ་དུས་ལ་ང་ཏང་མཆོད་རྟེན་བྱུང་བ་ནང་བཞིན་ཅིག་ཏེ་ནེ་སངས་རྒྱས་འཁོར་བ་འཇིག་གསེར་ཐུབ་འོད་སྲུང་ངི་སྐུ་དུས་ལའང་ཏེ་ནེ་མཆོད་རྟེན་ཡོད་ཁན་བོ་ང་ཏང་དུས་སུ་མངོན་ཐུབ་བད་ཀྱག་ལ། ཏེ་ནང་བཞིན་ནི་ཏེ་ནེ་ང་ཏང་མཆོད་རྟེན་རྣམ་དག་དྲུང་ཞུས་ཏེ། ད་སྟོན་པ་རྫོགས་པ་སངས་རྒྱས་བཅོམ་ལྡན་འདས་སངས་མ་རྒྱས་ཀྱི་སྔོན་དུ་ཏེ་མཆོད་རྟེན་རྣམ་དག་དྲུང་ང་རབ་ཏུ་བྱུང་བའི་ང་ཏང་རབ་ཏུ་བྱུང་ཞུ་ཁན་ཅིག་མེད་ད་ལེ། འོ་ཏེ་གསུངས་པ་ནང་བཞིན་ཏེ་ནེ་ང་ཏང་གཞོན་ནུ་དོན་གྲུབ་རབ་ཏུ་བྱུང་བའི་གནས། ཀ་བོ་ཏེ་ནེ་ང་ཏང་མཆོད་རྟེན་ནི་ཉེ་འདབས་ལ་ཏེ་ནེ་ཉེ་འདབས་ལ་ཏེ་ནེ་ཆགས་ཏེ་ཡོད་དེ་ནོག་མོལ་ཏེ། ཏེ་མ་ཚད་པའི་ང་ཏང་མདང་དེ་རིང་ངི་ང་ཏང་དེང་དུས་སི་ང་ཏང་ཞིབ་འཇུག་པ་ཞུ་ཅེས་མེད་ན་ལེ། ཨར་ཀི་ཡོ་ལོ་ཇི་ཀལ་ཞིབ་འཇུག་པ་གུན་ནི་བཤད་སྲོལ་ནང་བཞིན་ནང་ཏེ་ནེ་བཅོམ་ལྡན་འདས་མ་བྱོན་པའི་སྔོན་ལ་དག་ས་ང་ཏང་སིན་དྷུ་ཝེ་ལི་སི་ཝི་ལའི་ཟེ་ཤན་ཞུ་ནོག་པ། སིན་དྷུའི་ཏེ་ནེ་ལུང་གཤོང་གུན་ནི་ལུང་གཤོང་ངི་ཏེ་ནེ་དཔལ་ཡོན་ཟེར་ཏེ། ཏེ་གུན་ནི་ནང་ཏེ་ནེ་མཆོད་རྟེན་བྱུང་ཡོད་པར་ཁོ་ནི་དཔག་ཁོ་རང་ཚོད་དཔག་ཙོགས་ཤིག་ཅོ་ནོག་ད་ཁོ་རང་ལེ་ལེ། བདེན་པའི་བསམ་བློ་ཙོགས་ཤིག་ཏེ་ཟུག་ཤིག་ཡོད་དེ་ནོག་ཞུ་ནོག་ཏེ་ནེ་ད་འི་སྐབས་སི་ཀ་དག་ས་ང་ཏང་སྟོན་པ་རྫོགས་པའི་སངས་རྒྱས་བཅོམ་ལྡན་འདས། ཏེ་ནེ་དག་ས་ང་ཏང་སྟོན་པ་བཅོམ་ལྡན་འདས་སངས་རྒྱས་ཤཱཀྱ་ཐུབ་པའི་བསྟན་པ་ལ་ཏེ་ནེ་བཅོམ་ལྡན་འདས་ཁོང་རང་ཉིད་ཀྱིས་ཏེ་ནེ་མཆོད་རྟེན་བཞེངས་ཚུལ་ལི་སྐོར་གསུངས་ཏེ་ཡོད་དེ་ནོག་ལ། ཀ་ཟུག་ང་ཏང་དག་ས་ངས་ཞུས་ཙོགས་ལ། བི་ན་ཡ་ཏེ་ནེ་ང་ཏང་ཞུས་ན་ཀ་ཏོ་ཀ་སུ་དྲ་ཀ་ཝསྟུའི་ནང་ང་འདུལ་བ་ཏེ་ནེ་ཕྲན་ཚེགས་ཀྱི་ནང་ང་ཏེ་བོ་ཏེ་ནེ་ང་ཏང་གཞི་བཞག་མཛད་ན་ཏེ་ནང་ཁུག་གི་ནང་དག་ས་ང་ཏང་འཕགས་པ་ཤཱ་རིའི་བུ་མྱ་ངན་ལས་འདས་པའི་སྟེང་ནེ་ཏེ་ནེ་ཁོང་གི་སྐུ་གདུང་རིང་བསྲེལ་ལས་ཏེ་ནེ་མཆོད་རྟེན་བཞེངས་ཚུལ་དང་འབྲེལ་ཏེ་ཏེ་ནེ་མཆོད་རྟེན་བཞེངས་ཚུལ་ལས་སྐོར་གསུངས་ཏེ་ཡོད་དེ་ནོག་ད་ལེ། དཔེར་ན་དེ་མ་ཚད་པའི་ང་ཏང་དེ་ནང་བཞིན་དག་ས་ང་ཏང་མ་ཧཱ་པ་རི་ནིར་ཝཱ་ཎ་སུ་ཏྲ་ཞུས་ཏེ། ཀའོ་ང་ཏང་ཐེག་པ་ཆེ་ཆུང་གཉིས་ཀྱི་དེ་ནས་འཕགས་པ་ཡོངས་སུ་མྱ་ངན་ལས་འདས་པའི་མདོ་ཞུ་བ་ནོག་པ། དག་ས་མ་ཧཱ་པ་རི་ནིར་ཝཱ་ཎ་སུ་ཏྲ། འོ་དེ་སུ་ཏྲའི་ནང་ང་དེ་ནས་བཅོམ་ལྡན་འདས་མྱ་ངན་ལས་འདས་པའི་རྗེས་སུ་དེ་ནས་བཅོམ་ལྡན་འདས་ཀྱི་སྐུ་གདུང་དང་རིང་བསྲེལ་ལི་མཆོད་རྟེན་དེ་ནས་ཀ་ཟུག་ག་དེ་ནས་བཞེངས་ཏེ་ཨིན་པིན། དེ་ནས་དེའི་སྐོར་ལ་དེ་ནས་བདེན་པ་གསུང་ང་མཛད་དེ་དེ་ན་ཡོད་དེ་ནོག་ཧ་ལ་ལེ། དེ་མ་ཚད་པའི་དེ་ནས་ང་ཏང་དག་ས་འདུལ་བ་ཕྲན་ཚེགས་སི་དེ་ནས་གཞི་ཙོགས་ཀུན་ནི་ནང་དེ་ནས་ང་ཏང་གཏམ་རྒྱུད་དང་སྔན་མའི་དེ་ནས་གཏམ་རྒྱུད་ཞུ་ན་ད་ང་ཏང་རྟོགས་བརྗོད་དང་གཏམ་རྒྱུད་དང་སྦྱར་ཏེ་དེ་ནས་མཆོད་རྟེན་བཞེངས་ཚུལ་ལི་སྐོར་དེ་ནས་དེ་འོ་ནས་མཆོད་རྟེན་ང་ཀ་ཟུག་ག་བཞེངས་ཚུལ་ལི་དེ་ནས་བཞེངས་ཚུལ་ཡོད་དེ་འོ་ནས་དེ་ནས་གསུངས་ཀ་ནས་སྐོར་ལ་ཞུ་ན་དེ་ནས་སྔོན་མ་ང་ཏང་ཁྱིམ་བདག་མགོན་མེད་ཟས་སྦྱིན་ཞུ་བ་མེད་ད་ལེ། ཀའོ་ང་ཏང་འདི་ཞུས་ཏེ་དེ་ནས་ཨ་ནཱ་ཐ་པིན་ཌི་ཀ་ཞུ་ཅིག་ནང་ཁོང་དང་དེ་ནས་འཕགས་པ་ཀུན་དགའ་བོ་ཀའོ་འཕགས་པ་ཀུན་དགའ་བོ་ང་ཏང་དེ་ནས་ཨ་ནནྡ་ཞུ་ནོག་པ་ལེ། ཨ་ནནྡ་ཁོང་གཉིས་ཀྱི་དེ་ནས་བར་ལ་དེ་ནས་མ་ནས་གཏམ་རྒྱུད་ཅིག་ཡོད་དེ་ནོག་ཧ་ལ་ལེ། དཔེར་ན་ཁྱིམ་བདག་མགོན་མེད་ཟས་སྦྱིན་གྱིས་དེ་ནས་འཕགས་པ་ཤཱ་རིའི་བུ་མྱ་ངན་ལས་འདས་ཏེ་སྟིང་ནས་དེ་ནས་ཁོང་གི་སྐུ་གདུང་རིང་བསྲེལ་བོ་དེ་ནས་ཀུན་དགའ་བོའི་ཕྱག་ག་ཨ་ནནྡའི་ཕྱག་ག་ཧ་ལ་ལེ། ཨ་ནནྡའི་ཕྱག་ག་དེ་ནས་ཡོད་པ་ཚོར་ར་ཅིག་དང་དེའོ་ཚོར་ར་ཅིག་དང་དེ་ནས་ཁྱིམ་བདག་མགོན་མེད་ཟས་སྦྱིན་ཡང་ན་ཨ་ནཱ་ཐ་པིན་ཌི་ཀ་དེ་ནས་འཕགས་པ་ཀུན་དགའ་བོ་ལ་དེ་ནས་འཕགས་པ་ཤཱ་རིའི་བུའི་དེ་ནས་སྐུ་གདུང་རིང་བསྲེལ་ལ་དེ་ནས་མཆོད་པ་ཕུལ་བའི་ཕི་ཡ་དེ་ནས་ང་ས་ལ་མཛད་ཅེས་ཏེ་ཞུས་པིན་མོལ་འདུག་པ་ལེ། དག་ས་ཁྱིམ་བདག་མགོན་མེད་ཟས་སྦྱིན་ནི་དེ་ནས་ཀུན་དགའ་བོ་ཞུས་པིན་མོལ་འདུག་པ། དེ་ནས་འཕགས་པ་ཀུན་དགའ་བོ་ཡིས་དེ་ཁོང་ང་དེ་ནས་དེ་མ་གནང་སྟོག་ག་ལེ། མ་སལ་ཏོག་ག། དེ་ཀ་ནས་དེ་ནས་ཁྱིམ་བདག་མགོན་མེད་ཟས་སྦྱིན་ནི་རིང་བསྲེལ་བོ་དེ་ནས་ཐོབ་ཅེས་སི་ཕི་ཡ་དེ་ནས་བཅོམ་ལྡན་འདས་ལ་ཞུས་ཏེ། དེ་ནས་བཅོམ་ལྡན་འདས་ལ་ཞུས་པ་དེ་ནས་བཅོམ་ལྡན་འདས་སི་དེ་ནས་བཀའ་གནང་མཛད་དོ། འཕགས་པ་ཀུན་དགའ་བོ་ད་ཁྱིམ་བདག་མགོན་མེད་ཟས་སྦྱིན་ལ་དེ་ནས་འཕགས་པ་ཤཱ་རིའི་བུའི་རིང་བསྲེལ་དེ་ནས་ཁོང་ང་གཏོང་མོལ་ཏེ་ཧ་ལ་གནང་མཛད་མོལ་ཏེ། ཅི་ཕི་ཡ་ཞུ་ན། དེ་ནས་མཆོད་པ་ཕུལ་བའི་རྟེན་དུ་ཁྱིམ་བདག་མགོན་མེད་ཟས་སྦྱིན་ལ་དེ་ནས་རིང་བསྲེལ་བོ་སྟིང་ནས་ཐོབ་སྟེ་དེ་ནས་ཁོང་རང་ཁང་པའི་ནང་ང་བཞུགས་བཞུགས་ག་མཛད་དེ་ད་ཁྲི་ཙོགས་ཤིག་མཐོན་པོ་ཞིག་མཛད་དེ་དེ་ནས་དེ་ཀ་བཞུགས་བཞུགས་ག་མཛད་དེ་དེ་ནས་ཁོང་ང་ད་མཆོད་པ་ཕུལ་ལིན་ཅིག་དང་དེ་ནས་གསོལ་བ་སྨོན་ལམ་བཏབ་སྟེ་ཧ་ལ་ལེ། དེ་མ་ཚད་པའི་དེ་ནས་ནང་མི་དང་དེ་ནས་གཉེན་ཚན་ཚང་མས་ཁོང་ང་དེ་ནས་གཉེན་དང་གཉེན་དྲུང་ཚང་མས་དེ་ནས་མཆོད་པ་ཕུལ་ལིན་བཞུགས་སའི་དུས་ལ་ཧ་ལ། དེ་ན་ནང་བཞིན་ཅིག་དེ་ནས་ང་ཏང་དེ་ཀ་ནས་དེ་ནས་མ་ནས་རྒྱུན་དུ་དེ་ནས་ཁོང་རང་ཁང་པར་དེ་ནས་དག་ས་ང་ཏང་གྲོང་གསེབ་ཡོང་ཆོག་མ་ན་ཡང་དེ་ནས་དེ་ན་ང་ཏང་ལ་དྭགས་ལ་དེ་ནས་གྲོང་ཁྱེར་རི་མི་གུན་དེ་ནས་འཕགས་པ་ཤཱ་རིའི་བུ་ཡི་དེ་ནས་སྐུ་ཡི་རིང་བསྲེལ་ལ་མཇལ་ཁ་ཞུ་ཅེས་དང་མཆོད་པ་ཕུལ་ཅེས་སི་ཕི་ཡ། དེ་ནས་ཡོང་བ་ཀ་ཧ་ལ་ལེ། ཡོང་པ་སང་ཉིན་གཅིག་དེ་ནས་དག་ས་ང་ཏང་ཁྱིམ་བདག་མགོན་མེད་ཟས་སྦྱིན་ལ་དེ་ནས་མ་ད་ཕྱག་ལས་ཁག་ཅན་ཅིག་བིང་སྟེ། དེ་ནས་ཁོང་རང་ཁང་པའི་སྒོ་བརྒྱབ་སྟེ་མ་ནས་དེ་ཀ་ནས་ཁོང་ཉི་མ་གཅིག་གཉིས་ཙོགས་ཤིག་དེ་ནས་སྐྱོད་དགོས་འདུག་ག་ལེ། སྐྱོད་དགོས་ས་ཅིག་ན་འོ་དེ་གྲོང་ཁྱེར་རི་མི་མང་པོ་ཞིག་དེ་ནས་འཕགས་པ་ཤཱ་རིའི་བུའི་རིང་བསྲེལ་ལ་མཆོད་པ་ཕུལ་ཅེས་སི་ཕི་ཡ་ཡོང་བ་ཅིག་ན་དེ་ནས་ཁྱིམ་བདག་མགོན་མེད་ཟས་སྦྱིན་ནི་ཁང་པའི་སྒོ་བརྒྱབ་སྟེ་མཐོང་ང་ཅིག་དང་། ཁོང་ཚང་མས་དེ་ནས་ཁྱིམ་བདག་མགོན་མེད་ཟས་སྦྱིན་ཧ་ལ་ཟས་སྦྱིན་ནི་དེ་ནས་ང་ཏང་ཚང་མ་ལ་བསོད་ནམས་བསགས་ཅེས་ཧ་ལ་བསོད་ནམས་བསགས་ཅེས་དང་བསོད་ནམས་བསགས་ཅེས་ལ་དེ་ནས་ཁོ་ནི་བར་ཆད་བཅོ་རུག་ཧ་ལ་ལེ། དགེ་བ་བསགས་ཅེས་ལ་དེ་ནས་བར་ཆད་བཅོ་རུག་བསམ་སྟེ་དེ་ནས་ཁྱིམ་བདག་མགོན་མེད་ཟས་སྦྱིན་ལ་ཁ་བཏང་སྟོག་ག་ལེ། ད་ང་ཏང་ཟེར་རྒྱུ་བཏང་སྟོག་ག་ལེ། དེ་ནས་མི་ཚང་མས་ཁ་བཏང་མཁན་པོ་དེ་ནས་ཁྱིམ་བདག་མགོན་མེད་ཟས་སྦྱིན་ནི་གསན་ཏེ་ཁོང་ནས་ཚོར་ཏེ་དེ་ནས་ཁྱིམ་བདག་མགོན་མེད་ཟས་སྦྱིན་ནི་བསམ་པའི་ནང་འོ་ད་དེ་ནས་མི་བདེ་བ་ཙོགས་བྱུང་སྟེ་ད་མ་ནི་སྐྱིད་པོ་ཙོགས་མ་བྱུང་བ་ཅིག་ན་དེ་ནས་བཅོམ་ལྡན་འདས་ལ་འོ་དེ་གྲོང་ཁྱེར་རི་མི་ཚང་མས་དེ་ནས་མཆོད་པ་ཕུལ་ཅེས་དང་དེ་ནས་ཕྱག་མཆོད་མེ་བསོད་ནམས་བསགས་ཅེས་སི་ཕི་ཡ་དེ་ནས་འཕགས་པ་ཤཱ་རིའི་བུ་ཡི་དེ་ནས་ང་ཏང་སྐུ་གདུང་རིང་བསྲེལ་ལི་ཕི་ཡ་དེ་ནས་མཆོད་རྟེན་ཅིག་བཞེངས་ཆོག་ཅེས་སི་དེ་ནས་གནང་བ་ཞུས་ཏོག་ཞུས་པ་སང་དེ་ནས་དེ་ཞུས་པ་ནང་བཞིན་ཅིག་དེ་ནས་བཅོམ་ལྡན་འདས་སི་ཞལ་བཞེས་ཐོབ་ཏོག་ལེ། ཁྱོད་རང་བཞེངས་ན་འགྲིག་མོལ་ཏེ་དེ་ནས་ཞལ་བཞེས་ཐོབ་པ་ཅིག་ཡིན་ནའང་ཁྱིམ་བདག་མགོན་མེད་ཟས་སྦྱིན་ལ་དེ་ནས་མཆོད་རྟེན་ཀ་ཟུག་ག་བཞེངས་ཡིན་ཧ་ལ་ལེ། ཀ་ཟུག་ཞིག་བཞེངས་དགོས་ས་དགོས་ཤེས་སི་དགོས་ས་ནོག་ཧ་ལ། ད་དེའི་སྐོར་ལ་ ཏེ་ནེ་ཏེན་པ་ཁོ་ཅང་ཁྱིམ་བདག་མགོན་མེད་ཟས་སྦྱིན་ལ་ཅང་ཧ་ཁོ་རང་གོ་བ་མེད་ཚུག་ཧ་ལ་ཡང་ཏེ་བོ་མ་ཤེས་ཏོག་ད་བཞེངས་ཅེས་སི་ཏེ་ནེ་ཚུལ་ཚང་མ་མ་ཤེས་ས་ཅིག་ན་ཡང་སྐྱར་ཏེ་ནེ་བཅོམ་ལྡན་འདས་སི་སྐུ་མདུན་ལ་ཏེ་ནེ་ཁོང་སོང་སྟེ་ཏེ་ནེ་སངས་རྒྱས་བཅོམ་ལྡན་འདས་ལ་ཞུས་ཏོག་ཏེ་ནེ་བཅོམ་ལྡན་འདས་སི་ཏེ་ནེ་མཆོད་རྟེན་བཞེངས་ཅེས་སི་རིམ་པ་དང་ཚིར་ཀ་དང་ཚད་ཀུན་གསུང་ང་མཛད་པིན་གསུང་ང་མཛད་འདུག་པ། འོ་ད་ཏེ་ཡང་ཏེ་ནེ་རིམ་པའོ་ཏེ་ནེ་དང་པོ་ཏེ་ནེ་བང་རིམ་བཞི་ཧ་ལ་ལེ། བང་རིམ་བཞི་ཏེ་ནེ་གང་ངི་ཀ་ཁེ་ཏོག་པེ་ཀ་ཏེ་ནེ་སྤུངས་པའི་གདན་སྤུངས་གདན་ཞུས་ཏེ་ཏེ་བོ་བོར་དགོས་ས་ནོག་གསུང་ང་མཛད་དོག་ཏེ་ནེ་སྤུངས་གདན་ནི་ཁེ་ཏོག་ག་ཏེ་ནེ་ང་ཏང་བུམ་པ་བོར་དགོས་ས་ནོག་གསུང་ང་མཛད་ཀྱག་ད་བུམ་པ་ལ། ཏེ་ནེ་བུམ་པའི་སྒང་ང་དག་ས་ང་ཏང་བྲེ་ཟེར་ཡོད་དེ་ནོག་པ། བྲེ་ཨི་ཟུག་ག་ད་ང་ཏང་བྲེ་ཞུ་ན་ནས་ནང་ཏེ་ནེ་ང་ཏང་དག་ས་ད་ཏེ་ནས་བཏབ་ཅེས་སི་བྲེ་ཙོགས་ལ་གྲུ་བཞི་ཡ་ལ། ཏེ་ནེ་བྲེ་བོར་དགོས་ས་ནོག་གསུང་ང་མཛད་དོག་ཏེ་ནེ་ཏེའི་སྟིང་ནེ་ཏེ་ནེ་འོ་ཏེ་ནང་ཁུག་པའི་ཡང་ཏེ་ནེ་ང་ཏང་སྲོག་ཤིང་། སྲོག་ཤིང་འོ་ཏེ་ཏེ་ནེ་འོ་ཏེ་དག་ས་ང་ཏང་བྲེ་ཁེ་ཏོག་པེ་ཀ་ཏེ་ནེ་ང་ཏང་སྲོག་ཤིང་། སྲོག་ཤིང་ངི་སྒང་ང་ཏེ་ནེ་རིམ་པ་བཞིན་དུ། ད་ང་ཏང་ཚིར་ཚིར་ནང་བཞིན་ཅིག་ཏེ་ནེ་ང་ཏང་དག་ས་གདུགས་ཞུ་ནོག་པ། ད་གདུགས་ཞུ་ན་ཏེ་ནེ་ང་ཏང་དག་ས་ཀིར་ཀིར་ཀིར་ཡོང་འདུག་ག་ལེ། གདུགས་གཅིག་པ་གཉིས་གསུམ་བཞི་བྱས་ཏེ་ཏེ་ནེ་13གྱི་བར་དུ་ཏེ་ནེ་ང་ཏང་འོ་ཏེ་གདུགས་ཙོགས་པོ་གཅིག་གཉིས་གསུམ་བཞི་ལྔ་དྲུག་ནེ་ཏེ་ནེ་13གྱི་བར་དུ་ཏེ་ནེ་ཏེ་བོ་བོར་དགོས་ས་ནོག་ཏེ་ནེ་གསུང་ང་མཛད་དོག་ཏེ་ནེ་ཏེའི་སྒང་ང་ཏེ་ནེ་ང་ཏང་ཆར་ཁེབས་ཟེར་ཏེ་ད་ལེ་ཀི་ཡང་ཁེ་ཏོག་པ་ཆར་ཁེབས་ཟེར་ཡོད་དེ་ནོག་པ་ལེ། ཏེ་ནེ་ཆར་ཁེབས་སྤུབ་དགོས་ས་ནོག་གསུང་ང་མཛད་དོག་ཏེ་ནེ་བཅོམ་ལྡན་འདས་སི་ཏེ་ནེ་མཆོད་རྟེན་ནི་རྣམ་པ་འོ་ཡུ་ཙོགས་ཤིག་ཏེ་ནེ་བཞེངས་དགོས་ས་ནོག་མོལ་ཏེ་ཏེ་ནེ་ད་དག་ས་ང་ཏང་ཁྱིམ་བདག་མགོན་མེད་ཟས་སྦྱིན་ལ་ཏེ་དག་ས་ང་ཏང་ཨི་ཅི་ཤོག་ད་ཤཱ་རིའི་བུའི་ཏེ་ནེ་གསུང་ང་མཛད་དོག་ད་ཨིན་ན་ཡང་འོ་ད་ཏེ་ཉེ་འཁོར་ལ་ད་སྟོན་པ་ཐུགས་རྗེ་ཅན་དང་མཉམ་པོ་ཏེ་ནེ་དགེ་སློང་མང་པོ་ཞིག་བཞུགས་ཏེ་ཡོད་ཀྱག་པ་ལེ། ཏེ་ནེ་དགེ་སློང་མང་པོ་ཞིག་ང་ཏང་དག་ས་བཞུགས་ཏེ་ཡོད་ད་ཅིག་ནང་ཏེ་ནེ་འོ་ཏེ་དགེ་སློང་ཚང་མས་ཏེ་ནེ་བཅོམ་ལྡན་འདས་ལ་ད་ང་ཏང་ཞུ་ན་དོགས་པ་ཞུ་ཅེས་མེད་ན་ད་དོགས་པ་ཞུ་ན་ཀ་ཏོ་ང་ཏང་ཨི་ཟུག་ཌའུཊ་ཟེར་ཙོགས་དོགས་པ། ཏེ་ནེ་འོ་ཏེ་དོགས་པ་འོ་དོགས་པ་ཡོད་པ་སང་ཏེ་དོགས་པའི་དྲི་བ་དོགས་པ་ཏེ་ནེ་དོགས་པའི་དྲི་བ་ཞུས་ཏོག་ད་ང་ཏང་ལེ་ཧ་ལེ་ཐེ་ཚོམ་ཙོགས་ཤིག་ཡོད་ཙོགས་ཏེ་ཐེ་ཚོམ་མི་དྲི་བ་ཞུས་ཏོག་ཏེ་ནེ་ཅི་ཞུས་ད་བཅོམ་ལྡན་འདས་ལ་དགེ་སློང་ཚང་མས་ཅི་ཞུས་པིན་ཞུ་ན་ཏེ་ནེ་དག་ས་ཉེ་རང་ཁེ་ཏོག་ག་གསུང་ང་མཛད་ཀ་ནེ་ཏེ་ནེ་མཆོད་རྟེན་བཞེངས་ཚུལ་ལེ་བཞེངས་སྟངས་སི་ཏེ་ནེ་རྣམ་པ་མ་མང་པོ་ཞིག་གསུང་ང་མཛད། འོ་ད་ཏེ་བོ་ཏེ་ནེ་འཕགས་པ་ཤཱ་རིའི་བུའི་ཏེ་ནེ་མཆོད་རྟེན་གཅིག་པོ་ཨིན་ན་ཡ་འཕགས་པ་ཚང་མའི་ཏེ་ནེ་ང་ཏང་མཆོད་རྟེན་ལ་ཨིན་མོལ་ཏེ་ད་ཏེ་ཐེ་ཚོམ་ཙོགས་པོ་ཐེ་ཚོམ་མི་དྲི་བ་ཞུ་བ་ཅིག་ན་ཏེ་ནེ་བཅོམ་ལྡན་འདས་ཀྱིས་ཏེ་ནེ་ཅི་གསུང་ང་མཛད་ཏོག་ཞུ་ན། འོ་ད་ཏེ་ནེ་ཁྱིམ་བདག་མགོན་མེད་ཟས་སྦྱིན་དང་དགེ་སློང་ཚང་མ་ལ་འོ་ད་དེ་བཞིན་གཤེགས་པའི་མཆོད་རྟེན་ཞུ་ད་ཧ་ལ་ད་དེ་བཞིན་གཤེགས་པའི་མཆོད་རྟེན་ཧ་ལ་མཆོད་རྟེན་ནི་ཏེ་ནེ་རྣམ་དག་ས་ང་ཏང་ད་རྣམ་པ་ཙོགས་པོ་ཨི་ཟུག་ཤིག་བཞེངས་དགོས་ས་ནོག་ཧེ་གསུང་ང་མཛད་ཏོག་ཧ་ལེ། ཏེ་ནེ་རང་སངས་རྒྱས་ཧ་ལ་ལེ་ཏེ་ནེ་ང་ཏང་ཉན་ཐོས་ཀུན་ནི་མཆོད་རྟེན་པོ་ཨི་ཟུག་ཤིག་བཞེངས་དགོས་ས་ནོག་ཧེ་མོལ་ལིན་ཅིག་ནང་ད་དག་ས་བཅོམ་ལྡན་འདས་སི་ད་དགེ་སློང་དང་ཁྱིམ་བདག་མགོན་མེད་ཟས་སྦྱིན་ལ་ཏེ་གསུང་ང་མཛད་ཏོག་འོ་ད་རང་སངས་རྒྱས་ཀྱི་མཆོད་རྟེན་ལ་ད་ཅི་ནོག་ཟེར་ན་འོ་ད་དེ་བཞིན་གཤེགས་པའི་མཆོད་རྟེན་ལ་འོ་ད་ཅི་ཅི་ཚང་དགོས་སེད་ཀྱག་ཡ་ཏེ་ན་ཙོགས་ལ་ང་ཏང་ཉན་ཐོས་དང་རང་སངས་རྒྱས་ཀྱི་མཆོད་རྟེན་ལ་ཅི་ཚང་དགོས་སེད་ཀྱག་ཞུ་བ་ཙོགས་ལ་འོ་ད་ཏེ་བོའི་ནང་ནེ་ཏེ་ནེ་ང་ཏང་དག་ས་ཚིར་ཚིར་ནང་བཞིན་ཅིག་ཏེ་ནེ་ཉན་ཐོས་ཀྱི་མཆོད་རྟེན་ལ་ཅི་ཚང་དགོས་སེད། རང་སངས་རྒྱས་ཀྱི་མཆོད་རྟེན་ལ་ཅི་ཚང་དགོས་སེད། དེ་བཞིན་གཤེགས་པའི་མཆོད་རྟེན་ལ་ཅི་ཚང་དགོས་སེད་མོལ་ཏེ་ཏེ་ནེ་ཏེ་ན་ནང་བཞིན་དག་ས་དཔེར་ན་ཉན་ཐོས་ཀྱི་མཆོད་རྟེན་ལ་ཏེ་ནེ་ང་ཏང་སྤངས་རྟོགས་ཀྱི་ཡོན་ཏན་ཐོབ་ཚུལ་ཧ་ལ་ཡང་ན་དེ་གསུང་ང་མཛད་ད་རག་པ་ལེ་ཏེ་ནེ་འབྲས་བུ་ཐོབ་ཚུལ་ལེ་རིམ་པ་ད་སྤངས་པ་དང་རྟོགས་པ་ཧ་ལ་ལེ་སྤངས་རྟོགས་དང་སྤངས་རྟོགས་ཏེ་ནེ་ཀ་ཟུག་ག་ཅི་སྤང་དགོས་ཤིན་ཅི་རྟོགས་པ་རྒྱུད་ལ་ཅི་འཁྲུངས་དགོས་ཤིན་ཏེ་ནེ་ཏེ་བོའི་ཡོན་ཏན་ནི་ཐོབ་ཚུལ་དང་ཏེ་རིམ་པ་ནང་བཞིན་ཅིག་ཏེ་ནེ་ཏེ་བོའི་འབྲས་བུའང་ཏེ་ནེ་ཏེ་ན་ནང་བཞིན་ཅིག་ཐོབ་པ་ནོག་འོ་ཏེ་འབྲས་བུའི་ཏེ་ནེ་ཚུལ་ལེ་རིམ་པ་དང་བསྟུན་ཏེ་བསྟུན་པའི་སྒོ་ནེ་ཏེ་ནེ་བཞེངས་དགོས་ས་ནོག་དཔེར་ན་དགྲ་བཅོམ་པ་ཏེ་ནེ་ང་ཏང་ཕྱིར་མི་འོང་ཕྱིར་འོང་བ་ཏེ་ནེ་རྒྱུན་ཞུགས་ཟེར་ཏེ་ཏེ་ཟུག་ང་ཏང་རིམ་པ་དང་བསྟུན་པའི་སྒོ་ནེ་ཏེ་ནེ་ གདུགས་ཡོང་ཆོག་པ་ཁེ་ཏོ་ང་ཏང་དག་སེ་འོ་ཏེ་ཀིར་ཀིར་ཙོགས་པོ་ང་ཏང་13་འཁོར་ལོ་ཞུ་བ་མེད་ད་ད། འོ་ཏེ་གདུགས་པོའང་ཏེ་རིམ་པ་དང་བསྟུན་པའི་སྒོ་ནས་ཏེ་ནེ་གདུགས་བཞི་དང་གདུགས་གསུམ་ཐོབ་མཁན་དང་གདུགས་གཉིས་ཐོབ་མཁན་དང་གདུགས་གཅིག་ཐོབ་མཁན་ཅེས་ཏེ་ནེ་ཐོབ་པའི་ཏེ་ཟུག་ག་ཐོབ་ཅེས་སེ་ཏེ་ནེ་ཅི་ག་ཚང་མ་ཏེ་ནེ་གསུང་ང་མཛད་དོག་ག་ལེ། ཏེ་ནང་བཞིན་གྱི་ཏེ་ནེ་དཔེར་ན་ང་ཏང་དག་ས་ལྟོས་ཞུ་ནོག་པ་ལེ། འཁོར་ལོ་སྒྱུར་བའི་རྒྱལ་པོ་ཧ་ལ་ལེ་ཨིན་འགྲོ། ད་དག་ས་ང་ཏང་སོ་སོ་སྐྱེ་བོའི་ནང་ནའང་ཏེ་ནེ་འཁོར་ལོ་སྒྱུར་བའི་རྒྱལ་པོ་ཡ་སོ་སོ་སྐྱེ་བོ་གུན་ཀ་བོ་ཏེ་ནེ་དགེ་བ་ཅོ་མཁན་ཚང་མ་ལ་ཏེ་ནེ་ཆར་ཁེབས་དང་གདུགས་ཏེ་ཚང་མ་ཐོབ་པ་མ་ནོག་ཧེ་གསུང་ང་མཛད་དོག་ག་ལེ། ད་ཆར་ཁེབས་ཨིན་འགྲོ་གདུགས་ཨིན་འགྲོ་ཏེ་གཅིག་ཀྱང་ཐོབ་པ་མ་ནོག། ཅི་ཕིའ་ཅི་ཕིའ་ཞུ་ན་ཏེ་ནེ་དག་ས་ང་ཏང་འཁོར་ལོ་སྒྱུར་བའི་རྒྱལ་པོ་དང་ཏེ་ནེ་ང་ཏང་སོ་སོ་སྐྱེ་བོ་ལ་ཁོང་ཚང་མ་ལ་ཏེ་ནེ་ད་རུང་ཏེ་ནེ་ང་ཏང་འཕགས་པའི་ཡོན་ཏན་མ་ཐོབ་པ་ཨིན་པ་སང་ཧ་ལ་ཨིན་པའི་བཞག་སྟེ་ཏེ་བོ་སང་ཏེ་ནེ་ང་ཏང་འཕགས་པ་ཏེ་ནེ་ང་ཏང་འཕགས་པ་གུན་ལ་ཏེ་ནེ་ང་ཏང་མཆོད་རྟེན་འཕགས་པའི་མཆོད་རྟེན་གུན་ལ་ཏེ་ནེ་ཅི་ཞུ་ན་ཁོང་ལ་ཏེ་ནེ་སའི་རིམ་པ་དང་འབྲས་བུའི་རིམ་པ་དང་བསྟུན་ཏེ་ཐོབ་སྟེ་ཡོད་པ་སང་དག་ས་ང་ཏང་ཁྱིམ་པ་དང་ཏེ་ནེ་དག་ས་སོ་སོ་ད་ཏེ་ཡང་ན་སོ་སོ་སྐྱེ་བོ་དང་འཁོར་ལོ་སྒྱུར་བའི་རྒྱལ་པོ་གུན་ལ་འོ་ད་ཏེ་འབྲས་བུའི་ཐོབ་ཚུལ་ཚང་མ་མ་ཐོབ་པ་སང་འོ་ད་གདུགས་ཆར་ཁེབས་ཚང་མ་ཏེ་ཟུག་ག་མི་ཐོབ་ཅེས་སི་ཚུལ་ཙོགས་པོ་ཏེ་ཟུག་ག་གསུང་ང་མཛད་དེ་ཨིན་ནོག་གསུང་ང་ནོག་ག་ལེ། ཡང་ཏེ་ནེ་ཁྱིམ་བདག་མགོན་མེད་ཟས་སྦྱིན་ནི་ཏེ་ནེ་མཆོད་རྟེན་ནི་ང་ཏང་བཞུགས་སྟངས་ཚང་མ་ད་ཏེ་ཟུག་ག་ང་ཏང་ཚིར་ཚིར་ལ་ཏེ་ནེ་ཁོང་ངི་སྟོན་པ་ཐུགས་རྗེ་ཅན་ལ་ད་ཅི་ཞུས་ཀྱག་ཟེར་ན་ཏེ་བོ་བཀའ་འདྲི་ཞུས་ཀྱག་པ་ལེ། ང་ཏང་དག་ས་བཀའ་འདྲི་ཞུ་བ་ཅིག་ན་ད་ཏེ་གུན་ལ་ཏེ་ནེ་དག་ས་ཏེ་ནེ་སྟོན་པ་ཐུགས་རྗེ་ཅན་ནི་ད་ཏེ་བོའི་ཏེ་ནེ་ཚིར་ནང་བཞིན་ཅོས་ཏེ་ཏེ་ནེ་ཏེ་ཟུག་ག་ང་ཏང་གསུང་ང་མཛད་འདུག་པ། ཏེ་ན་ཙོགས་ལ་ཏེ་ནེ་དག་ས་དཔེར་ན། ཡང་ཁྱིམ་བདག་མགོན་མེད་ཟས་སྦྱིན་ནི་ཏེ་ནེ་མཆོད་རྟེན་ནི་བཞུགས་སྟངས་དང་གོ་རིམ་པོ་ཀ་ཟུག་ག་ཏེ་ནེ་ང་ཏང་གྲལ་ཚིར་ཙོགས་པོ་ཀ་ཟུག་ག་ཏེ་བོ་ཧ་མ་གོ་པ་སང་ཏེ་ནེ་ཡང་བཅོམ་ལྡན་འདས་ལ་ཏེ་བོ་ཞུས་ཏོག་ག། ཏེ་ནེ་བཅོམ་ལྡན་འདས་སི་ཡང་ཏེ་ནེ་ཡང་གསུང་ང་མཛད་ཏོག་ག། ཏེ་ནེ་དག་ས་བཅོམ་ལྡན་འདས་སི་གཡས་གཡོན་ལ་འཕགས་པ་ཤཱ་རིའི་བུ་ཨིན་འགྲོ་ཡ་ཏེ་ནེ་མོའུ་འགལ་གྱི་བུ་ཀ་ཟུག་ག་བཞུགས་ཏེ་འདུག། ཏེ་ནང་བཞིན་གྱི་ཏེ་ནེ་མྱ་ངན་ལས་འདས་པའི་མཆོད་རྟེན་ཡང་ཏེ་ནང་བཞིན་ཅིག་བཞེངས་དགོས་སོ་ནོག་གསུང་ང་མཛད་ཏོག་ག། ཡང་ཏེ་ནང་བཞིན་ཅིག་ཏེ་ནེ་ང་ཏང་དག་ས་གནས་བརྟན་ད་གནས་བརྟན་ཡོང་ཆོག་པ་ལེ། ཏེ་ནེ་གནས་བརྟན་ཨིན་ན་ཏེ་ནེ་ཡང་ཏེ་ནེ་ང་ཏང་བསླབ་པའི་གོ་རིམ་ཞུ་ནོག་པ། ད་བསླབ་པ་མཐོན་པོ་ང་ཏང་བསླབ་པའི་གོ་རིམ་དང་བསྟུན་ཏེ་ཏེ་བོའི་སྒོ་ནེ་ཏེ་ནེ་མཆོད་རྟེན་ནི་ཏེ་ནེ་གོ་རིམ་ཡང་ཏེ་ནང་བཞིན་ཅིག་བཞེངས་དགོས་པ་ཨིན་གསུངས་ཏེ་ཧ་ལ་ལེ། ཏེ་ནང་བཞིན་ཏེ་ནེ་སོ་སོ་སྐྱེ་བོ་དང་དགེ་བ་མཛད་མཁན་ཚང་མ་ལ་ཏེ་ནེ་མཆོད་རྟེན་གུན་ནང་དག་ས་ང་ཏང་ཀུན་དགའ་ར་བ་ནེ་ཕི་ལོག་ག་ཡ་ཏེ་ནེ་དགོན་པ་ནེ་ཕི་ལོག་ག་དགོན་པའི་ནང་ལོག་ག་མེན་པ་ད་ཕི་ལོག་ག་བཞེངས་ཅེས་ས་ལ་དགོན་པའི་ཕྱི་ལོག་ག་ཏེ་ནེ་བཞེངས་དགོས་ཟེར་ནོག། ཏེ་ཟུག་གསུང་ང་མཛད་ཀྱག་ཞུ་རུ་བ། ཏེ་ནེ་ཏེ་བོ་སྐྱོད་པ་སང་ཏེ་ནེ་ང་ཏང་མཆོད་རྟེན་ནི་ཏེ་ནེ་ང་ཏང་སྤངས་རྟོགས་ཀྱི་ཡོན་ཏན་ནི་ཁྱད་པར་ལ་བརྟེན་ཏེ་ཏེ་ནེ་སངས་རྒྱས་ནེ་བཟུང་སྟེ་ཏེ་ནེ་སོ་སོ་སྐྱེ་བོའི་བར་དུ་ཏེ་ནེ་ང་ཏང་གདུགས་ཡོད་པ་དང་མེད་པའི་ཁྱད་པར་དང་། ཏེ་ནེ་ཡོད་མཁན་གུན་ལའང་ཏེ་ནེ་གདུགས་མང་ཉུང་ངི་ཁྱད་པར་ཧ་ལ་ལེ། མང་པོ་དང་ཉུང་ཙེའི་ཁྱད་པར། ཏེ་ནང་བཞིན་ཏེ་ནེ་ཚད་དང་དབྱིབས་ཧ་ལ་དབྱིབས་ལ་སོགས་པའི་ཏེ་ནེ་ཁྱད་པར་མ་མང་པོ་ཞིག་ཏེ་ནེ་ང་ཏང་ཏེ་ནེ་ཤེས་དགོས་ས་ནོག་གསུང་ང་མཛད་དེ་གསུང་ང་མཛད་ཀྱག་སྟོན་པ་བཅོམ་ལྡན་འདས་སི། ཨ་ཆ་ཏེ་ནེ་ཙོགས་ལ་ང་ཏང་ད་གོང་དུ་ཏེ་ནེ་མཆོད་རྟེན་ལ་གདུགས་ཐོབ་ཚུལ་ལི་སྐོར་ལ་ཏེ་ནེ་ང་ཏང་དག་ས་མང་པོ་ཞིག་ང་ཏང་ཉུང་ཞིག་ཏེ་ནེ་ཞུས་པིན། ད་ཨིན་ན་ཡང་གདུགས་ལའང་ཏེ་ནེ་ང་ཏང་དག་ས་ང་ཏང་མིང་གི་རྣམ་གྲངས་ཞུ་ན་མཚན་གྱི་རྣམ་གྲངས་སེ་ཏེ་ནེ་སྐོར་ཡང་སྐོར་བོ་ཏེ་ནེ་མ་མང་པོ་ཞིག་ཡོད་དེ་ནོག་ཧ་ལ་ལེ། ད་ཏེ་བོ་ང་ཏང་དག་ས་གདུགས་པོ་དག་ས་འོ་ཏེ་ཀིར་ཀིར་བ་གདུགས་སང་ཞུ་རུ་བ་ཡ་ཆོས་སྐོར་རང་ཟེར་འདུག་ག་ལེ། ཡ་ཁ་ཅིག་འཁོར་ལོའང་ཞུ་རུ་བ། གདུགས་ཡ་ཆོས་སྐོར་ཡ་འཁོར་ལོ་ཞུས་ཏེ། ད་གདུགས་ཐོབ་ཚུལ་ལའང་ཏེ་ནེ་རྩ་བའི་ཏེ་ནེ་ང་ཏང་རྩ་བའི་དོན་དག་པོ་ཏེ་ནེ་རྡོབ་རྡོབ་ཅིག་ཞུ་ན་དཔེར་ན་དེ་བཞིན་གཤེགས་པའི་མཆོད་རྟེན་ཡོད་ཀྱག་པ། ད་སངས་རྒྱས་མཐར་ཐུག་གི་དེ་བཞིན་གཤེགས་པའི་མཆོད་རྟེན་ལ་ཏེ་ནེ་གདུགས་ཏེ་ནེ་ང་ཏང་གདུགས་ཙོགས་པོ་13་ཐོབ་པ་དང་མཉམ་པོ་མཉམ་པོ་ཏེ་ནེ་ཆར་ཁེབས་དང་བཅས་པ་ཏེ་ཐོབ་པ་ནོག་མོལ་འདུག་ག། ཏེ་ནེ་རང་སངས་རྒྱས་ཀྱི་མཆོད་རྟེན་ལ་གདུགས་བདུན་ཏེ་ནེ་ང་ཏང་གདུགས་བདུན་ཐོབ་མཁན། ཨིན་ནའང་གདུགས་བདུན་ཐོབ་ཅེས་ཐོབ་མཁན་ཅིག་ཡོད་ཐོབ་མཁན་དང་ཏེ་ནེ་ཡང་ཆར་ཁེབས་ཡོང་ང་མ་ནོག་གསུང་ང་མཛད་དེ་འདུག་ག། ཏེ་ནེ་ཉན་ཐོས་ དགྲ་བཅོམ་པ་གུན་ལ་ཏེ་ནེ་གདུགས་བཞི་ཐོབ་ཁན་ཅིག་དང་། ཧ་ལ་ཏེ་ནེ་ཙོགས་ལ་ང་ཏང་ཉན་ཐོས་ཕྱིར་མི་འོང་བ་ལ་གདུགས་གསུམ་ཐོབ་ཁན་ཅིག་དང་། ཏེ་ནེ་དག་ས་ང་ཏང་ཉན་ཐོས་ད་ཕྱིར་འོང་བ་གུན་ལ་ཏེ་ནེ་ཏེ་ང་ཏང་གདུགས་གཉིས་ཐོབ་པ་ཙོགས། ད་ཡང་ཨིན་ནའང་ཏེ་ནེ་བདེན་པའི་ད་གདུགས་ཐོབ་ཚུལ་ཨིན་ནའང་ཕྱག་དཔེ་འདུལ་བ་ཕྲན་ཚེགས་དང་ཡང་གཅིག་གི་ནང་ན་གདུགས་ད་གདུགས་དག་ས་ང་ཏང་ཅི་ཞུ་ཆོག་ད་ཉན་ཐོས་ཕྱིར་མི་འོང་བ་དང་ཏེ་ནེ་ཉན་ཐོས་ཕྱིར་འོང་བ་གུན་ནི་བར་ལ་ཙ་པིག་ཞིག་ཡང་རེ་རེ་གཉིས་གཉིས་སེ་ཁྱད་པར་ཙོགས་ཤིག་ཡོང་འདུག། ད་གང་ཨིན་ནའང་ཏེ་བོ་ཡང་བརྟག་དཔྱད་མཛད་ཅེས་སི་གཞི་ཨིན་ནོག་ཧ་ལ་ལེ། ཨིན་ནའང་ང་ཏང་དག་ས་ཉན་ཐོས་རྒྱུན་ཞུགས་ལ་ཏེ་ནེ་གདུགས་གཅིག་ཧ་ལ་ལེ། ཏེ་ནེ་རང་རང་ངི་འབྲས་བུ་ཐོབ་ཚུལ་ལས་ཏེ་ནེ་རིམ་པ་དང་བསྟུན་ཏེ་ཏེ་ཟུག་ག་ཐོབ་བ་ནོག། ཏེ་ནེ་ང་ཏང་ཐོབ་ཅེས་སི་སྐོར་ལ་ཏེ་ནེ་སྟོན་པ་བཅོམ་ལྡན་འདས་སི་གསུང་ང་མཛད་དེ་འདུག། འོ་ད་དག་ས་ང་ཏང་སོ་སོ་སྐྱེ་བོའི་ཏེ་ནེ་ང་ཏང་དགེ་བ་བྱེད་ཁན་དང་ཏེ་ནེ་འཁོར་ལོ་སྒྱུར་བའི་རྒྱལ་པོ་གུན་ལ་གདུགས་དང་ཆར་སྐྱེབས་ཅང་མེད་ཁན་ན་ལ། ཅི་ཕི་ཡ་ང་ཏང་ཏེ་གདུགས་དང་ཅི་ག་མ་ཐོབ་པ་ནོག་ཟེར་ན་ད་རུང་ཁོང་ལ་ཏེ་ནེ་འཕགས་པའི་ཡོན་ཏན་ཏེ་གུན་གཅིག་ཀྱང་མ་ཐོབ་པ་ཨིན་པ་སང་ཧ་ལ་ཏེ་གུན་ལ་ཏེ་ནེ་འོ་ཏེ་མཆོད་རྟེན་གུན་ལ་ཅི་གསུང་ང་མཛད་འདུག་ཟེར་ན་ཏེ་ནེ་མཆོད་རྟེན་ཏེ་ནེ་སྤྱི་བོ་ཞུ་རུག་ཧ་ལ་ལེ། མཆོད་རྟེན་སྤྱི་བོ་ཟེར། ད་སྤྱི་བོ་ཟེར་ཁན་ནི་དོན་དག་པོ་ཅི་ནོག་ཟེར་ན་ཀ་ཏོ་རྒྱན་མེད་པའི་ཧ་ལ་རྒྱན་ཆ་མ་ནེ་མེད་ཁན་ཁོ་རང་ང་ཏང་ཟེར་ན་རྡོབ་རྡོབ་ཙོགས་ཧ་ལ་ལེ་གོབ་གོབ་ཁོ་རང་ཙོགས་མ་གཏོགས་ད་ཏེ་ཁེ་ཏོག་ག་ཏེ་ནེ་ཆར་སྐྱེབས་དང་13་འཁོར་ལོ་དང་ཏེ་ཟུག་མ་ནེ་མེད་པ་སང་ཏེ་ནེ་མཆོད་རྟེན་སྤྱི་བོར་ཧ་ལ་སྤྱི་བོར་ཞུ་བ་ཞུས་ཏེ་ཧ་ལ་ལེ། ཏེ་ཟུག་ག་ཏེ་ནེ་དག་ས་འཁོར་ལོ་སྒྱུར་བའི་རྒྱལ་པོ་དང་འོ་ད་དགེ་བ་སྤྱོད་ཁན་གྱི་སོ་སོའི་སྐྱེ་བོ་ལ་ཏེ་ནེ་མཆོད་རྟེན་སྤྱི་བོར་བྱའོ་ཞུ་ཁན་པོ་གསུང་ང་མཛད་དེ་འདུག་ག་ལེ། ཏེ་ནེ་ང་ཏང་དག་ས་འོ་ཏེ་ད་གོ་བ་དོན་དག་ཙོགས་པོ་ཏེ་ནེ་རྒྱན་དང་ཆ་ལུགས་མེད་ཁན་ཧ་ལ་ལེ་རྒྱན་ཆ་མེད་ཁན་ནི་གང་ཡང་མེད་པའི་ཏེ་ནེ་མཆོད་རྟེན་ལ་ཏེ་ནེ་ང་ཏང་གསུང་ང་མཛད་འདུག་ག། ད་སྐྱོད་པ་སང་འོ་འི་གུན་ཏེ་ནེ་ང་ཏང་གདུགས་ཐོབ་ཚུལ་ལི་སྐོར་དང་ཏེ་ནེ་ང་ཏང་དག་ས་སའི་རྣམ་གཞག་འབྲས་བུ་ཐོབ་ཚུལ་ལི་ཐོབ་ཚུལ་གུན་ནང་ང་ཏང་བསྟུན་ཏེ་ཏེ་ནེ་བདེན་པ་འོ་ཟུག་ག་ཏེ་ནེ་མཆོད་རྟེན་བཞེངས་ཅེས་སི་ཚུལ་པོ་ཚང་མ་བཅོམ་ལྡན་འདས་སི་ཏེ་ཟུག་ག་ཏེ་ནེ་གསུང་ང་མཛད་དེ་འདུག་ག། འོ་ད་ཏེ་ན་ཡང་ཏེ་ནེ་མདང་དེ་རིང་ཡང་ང་ཏང་དེང་སང་ཡང་ཏེ་ནེ་མཁས་པ་མང་པོ་ཞིག་གིས་ཏེ་ནེ་མཆོད་རྟེན་ནི་རྣམ་གཞག་ཅིག་མ་མང་པོ་ཡང་མཛད་དེ་ཡོད་ཀྱག། ད་ཏེ་གུན་ང་ཏང་ཡང་དུས་ཐོབ་ན་ཐོ་རེ་ཙ་པིག་ཞིག་ཞུ་ཅེས་ཞུ་ཡིན། འི་བོ་ཏེ་ནེ་ང་ཏང་མཆོད་རྟེན་ནི་ད་གདུགས་ཐོབ་ཚུལ་དང་མི་ཐོབ་ཚུལ་དང་མཆོད་རྟེན་པོ་ཀ་ཟུག་ག་འབྱུང་ཁག་ཞུ་ཁན་དང་། འོ་ད་མཆོད་རྟེན་པོ་བདེན་པའི་ཏེ་ནེ་སྟོན་པ་བཅོམ་ལྡན་འདས་སྐུ་མྱ་ངན་ལས་མ་འདས་ཀྱི་སྔོན་དུ་ཏེ་ནེ་འོ་ད་འཕགས་པ་ཤཱ་རིའི་བུ་ཡི་ཏེ་ནེ་ང་ཏང་སྐུ་གདུང་རིན་ཆེན་ལས་ཀ་ནེ་ཏེ་ནེ་ང་ཏང་དག་ས་མཆོད་རྟེན་ནི་ཅི་ག་ཙོགས་པོ་འབྱུང་ཁུངས་ཙོགས་པོ་ཏེ་ཟུག་ག་བིང་ཡ་ནོག་ཞུས་ཏེ་ད་འི་ཙམ་ཞིག་ཡིན། ཏེ་ནེ་ཚང་མ་ལ་ཏེ་ནེ་མཚན་མོ་བདེ་ལེགས། ཐུགས་ཕན་གསོ་བའི་རེ་བ་ཡིན། ཇུ་ལེ།